መርሐባ ብኩም ሐይሳም ወሐይሳት መጣብለትና ሰላመቼ ዲብ ቀድም እግል ለሰዓት ለዱልያሙ ለህሌነ አክባር ቀበት ዐድ ወካርጅ ቀድመኩም። ከእት ሰልፍ ለዐባይ አርእስ ለአክባር። ደረሰ 11 ፈስል እቅሊም ግብለት አስክ ሳዋ ትበገሰው። መህረጃን ኤርትርያ ረአይ ቤጽሐት ዲብ እቅሊም ምግብ ተቅይም ተዕሊም ገብአ። ዲብ ሱዳን እትፋቅየት መቅርሕ ስልጠት ዮም ገብአት። አሜሪካ ህድግ ሰላም አፍጋኒስታን እግል ልተላለ ጠልበት። አሜሪካ ወቻይና ቀድየት ዝበ አስለሐ ዲብ ታይዋን ለአክተልፋ። ደረሰ 11 ፈስል እቅሊም ግብለት ናይ 12 ፈስል ድራሰቶም እት መድረሰት ዋርሳይ ይከአሎ እግል ለአተላሉ ዲብ 33ይት ደውረት ክድመት ወጠን ዋጅቦም እግል ለአትሞ ዮም 17 ኦገስት አስክ ሳዋ ትበገሰው። ለደረሰ ዲብ 12 ሙዲርያት ምን ህለየ 18 መድረሰት ካልኣይት ደረጀት ለትበገሰው፣ ምን መዳርሶም ዲበ ለትበገሰው እተ ኢነት ዋልዴኖም፣ አቃርቦም ወመልህያሞም ለብእቶም ስካን እብ ዕላል ወመድሐር ሳረሐዎም። ለአስክ ሳዋ ትበገሰው ደረሰ እተ ለሀበው ረአይ፣ ለእለ ጸንሖ ሰነት እብ ዐውቴ እግል ለአትሞ እብ ገሮብ ወዐቅል እንዴ ትዳለው ክምሰል ትበገሰው አከደው። ደረሰ 11 ፈስል እቅሊም ቅብለት በሐር ቀያሕ፣ ግብለት በሐር ቀያሕ፣ ዐንሰበ ወጋሽ በርከ፣ ዲበ ሐልፈየ አምዔላት እብ ሕድ ለትመስል ገበይ ሳዋ ክምሰል ትከረው ልትአመር። ደረሰ 11 ፈስል እቅሊም ምግብ ሄኒ ለመጽእ ዮም 21 ወ24 ኦጎስት ዲብ ክልኦት ውካን ክምሰል ልትከረው ምን ፈርዕ ውዛረት ተዕሊም ለትረከበት ሐብሬ ተአፍህም። እት መህረጃን ሰነት 2019 እግል ዕፌ ቃርብ ለሀላ ጽበጥ ወዓዳት መንበሮ ወብነ አብያት ለመድ ወአግቡይ መናበረት ቆምያትነ እት ሐት ሐረት እት ሐጪር ወክድ እግል ተአምር ክምሰል ሰዴ ቤጽሐት ሸርሐው። ኤሪና ለትሰአለቶም ቤጽሐት እግለ ዕፌ እት ረአስለ እግል ውርስ ዓዳት ለብቱ ፍገሪት እግል ሽባን እብ ፍንቲት ወሐዳይስ አጅያል ምህሮ ወታሪክ ለለአሰብቅ ርዝቅ ታጅር ክምሰል ብእቱ ሸርሐው። ሳምን መህረጃን ብዝሐ ለአሳሱ ዓዳትነ እቱ ለህሌት ፍቲ ወግርመት ክምሰልሁመ፣ ክምኩም መጅሁድ ጀህድ ሕበር ወሩእየት ለነአክድ እቱ መናሰበት ቱ ለቤለ ረአየው ለሀበው አትሐዘዮቱ እት ወራት ብናእ ወጠን ምህም ክምሰልቱ ሸርሐው። መመቅረሐት ለዕፌ ብእንክሮም እብ አቃሊሞም እንዴ ጸብጠው ለመጸው እቡ አርዛቅ ናይ ለመድ ዓዳት መናበረት አግቡይ ሕክም ክምሰልሁመ ትምሳል ወመቅርሕ ቀውምያትነ እብ ዋድሕ ለለሐብር ሰበት ቱ፣ ቤጽሐት እብ እህትማም እግል ለዕፈዉ ወእግል አጀኒቶም እግል ለአድሩሱ አትፋቀደው። ዕፌ አብያት ዓዳት ወመንበረት አላት ቤት ልባስ አድጋማት አላት ሐርስ፣ ንዛም ቤት ወአፌት ክምሰልሁመ ብዕድ ጽበጥ ከምክም። ዓዳት ስሙድ እብ ስሙድ እበ ትብል ስቅራት፣ ዮም 16 ኦጎስት ለአንበተ ፌስቲቫል፣ አስክ ዮም 22 ኦጎስት እብ ለትፈናተ ጽበጥ እግል ለአተላሌ ቱ። ፈርዕ ውዛረት ተዕሊም እቅሊም ምግብ፣ ዲብ ዮም 16 ኦጎስት፣ ዲብ ሰነት ድራሰት ሰነት 2018 ወ19 ለሰልገረዩ ወራታት ቀየመ። እተ መስኡሊን መክተብ መርከዚ ውዛረት ተዕሊም፣ መስኡሊን ከደማት ተዕሊም ዲበ ሙዲርየት፣ ሙደራእ ሙዲርየት፣ ሙሽርፊን ሙደራእ፣ ልጃን ዋልዴን ወብዕዳም ለከስሶም ጃት ለሐድረው እጅትማዕ፣ ለሰርገለ በርናምጅ እብ መጆብ መካስቡ ወመጋድዕቱ ለሸርሕ ተቅሪር ትቀደመ። እብ አሳስ ለተቅሪር ለበዝሐ ሙደርሲን ዲብ አክላቅያት ምህነት ለልትሐመዶ ክምሰልቶም፣ ምናታ ለበደ ወቅት ኢበደሎት፣ እብ ዋጅብ ኢመዳላይ፣ ኢአዳለዮት ስታት ሳምን፣ አደጎት፣ ሽቅል ደረሰ እብ ዋጅብ ኢታብዖት ምነ ልትረኤ፣ ምናተ አጊድ እግል ልትሰየሕ ለቀድር ነዋቅስ ክምሰልቱ ተሐበረ። አክላቅያት ደረሰ ለልትሐመድ ክምሰል ዐለ፣ እብ ፍንቲት ዲብ ካልኣይት ደረጀት ምስል ተቅይር ጠቢዐት ሳድፍ ለዐለ ጋራት ክምሰል ሰነ እንዴ ሐበረ ለተቅሪር፣ እብ መጆብ መሻረከት ዲብ ተዕሊም ወፍገሪት ደረሰ ሰኒ ክምሰል ዐለ፣ አንሳት ህዬኒ ፈዳብያት ክምሰል ተን ትሸርሐ። ፊራር ዐማር እበ ከስስ ዲበ ለትቀደመ ተቅሪር፣ ዮም ዓመት 4220 አንሳት ልብቶም፣ 8800 ደረሳይ ወ67 ሜርሐቶም ክምሰል ትፈረረው፣ ምናተ እብ ሰበብ መጋድዕት ሸትል ወመዋሰላት ምነ እግል ልትሸተል ስቱት ለዐለ ዕጨይ ርቡዕ ሌጠ ክምሰል ትሰርገለ በርሀ። መስኡል ፈርዕ ውዛረት ተዕሊም እቅሊም ምግብ መምህር በላይ ሀብተጋብር እተ አስመዐ ከሊመት፣ ለአቅሊም ምስል አቃሊም ብዕድ ዲብ ልጃገር መካስብ ክምሰል ቡ እንደ ሐበረ፣ እሊ መካስብ እሊ ምኑ እንደ ትበገሰ እግል ዝያድ ፍገሪት ወመጃገረት እግል ልትከደም እተ ክምሰልሁመ፣ ሰበብ ቅያብ ወአትካራም ደረሰ እንደ ትፈረገ ሐል እግል ልርከብ፣ ዶር ሙደርሲን ወዋልዲን እግል ልትደቀብ እግል ልትከደም ክምሰልቱ አከደ። ሙዲር ዓም ከደማት እጅትማዕየት እቅሊም ምግብ ኮሎኔል ገብረሃንስ ገብረገርጊሽ እተ አስመዐ ከሊመት፣ ልጃን ዋልዴን ዲበ ዐመልያት ደሪስ ወአድረሶት ለወደው ዶር ሐቆለ ሐመደ እግል አደቀቦቱ እግል ልትከደም እንደ ትፋነ፣ መሻርከት ወመጃገረት አንሳት ዲብ ኩሉ ደረጃት እግል ቲዚድ ሕበር እግል ልክደሞ አትፋቀዳ። እት ደንጎበ ሄኒ፣ ሐድ 6000 ደረሰ 22 መዳርስ ካልኣይት ደረጀት እቅሊም ምግብ፣ ናይ 12 ፈስል ድራሰቶም እግል ለአተላሉ ለትመጽእ ሳምን ሳዋ እግል ልትከረው ዱልያም ክምሰል ህለው ተሐበረ። እት ሙዴርየት ጋሽ ለዓል እት ዶር መዕያ እት መጆብ መርዒት ምስኩናም ወደገልል ለረከዛ፣ እብ ፈርዕ ውዛረት ዐመል ወረዓየት እጅትማዕየት እቅሊም ጋሽ በርካ ለትነዘመ ህድግ ገብአ። ዲበ ፈርዕ መስኡል ውሕደት ድሓን እጅትማዕየት አሰይድ ተስፈ ሚካኤል ገብረስላሴ እተ ሀበዩ ተውዴሕ፣ መርዒት ምስኩናም ደገልል መስኡልየት ምዋጥኒን ሰበት ቱ፣ እብ ቅድረቶም እግል ልሽቀው እቱ ለቀድሮ አብካት እግል ልርከቦ፣ ኩሉ ጀሃት ሙጅተማዕ መትሐሳር እግል ለሀቡ ለወጅቡ ክምሰልቱ አትፋቀደ። ምን ሸቃለ ደሐን እጅትማዕየት ሻብ ልዋም መሓሪ እብ ጀህቱ፣ ዲብ ኩሉ ድዋራት ለህለው ምስኩናም ናይ እጅትማዕየት ወእቅትሳድ መናበረቶም እግል ትስነ ለለቀድር አብካት ሽቅል ወተእሂል እግል ልትሀየቦም፣ ሙጅተማዕ ሄኒ እግል ለአትናይቶም ትፋና። ደንጎበ ሙዲር ሙዴርየት ጋሽ ለዓል አሰይድ ግደ እስቲፋኖስ፣ ለፈግር በርናምጅ እብ ለተአደምዕ ገበይ እግል ልትሰርገል፣ ደረጀት ፈዛዐት ሙጅተማዕ እግል ትዕቤ ምህም ክምሰልቱ እንደ ሐበረ፣ እዳረት ወዲበ ድዋራት ለህለው መአሰሳት እብ መዓወነት እግል ልሽቀው ክምሰልቶም አከደ። ማለ 16 ኦጎስት ረስሚ ለአንበተ ትልህያ ኮንፌዴሬሽን ኩረት እገር ምግባይ ምፍጋር ጸሓይ አፍሪቅያ በህለት ሴካፋ፣ ምን 15 ሰነት ወተሐት ዮም 17 ኦጎስት ክልኤ ትልህያ ተሐደረት። ሰልፍ ለተለው ፈሪቅ ወጠኒ ኢትዮጵያ ወዩጋንዳ ዲብ ገብኦ ለትልህያ እብ ዐውቴ ፈሪቅ ኡጋንዳ 3 እብ 0 ተመት። ዲብ ካልኣይት ትልህያ ሄኒ ፈሪቅ ወጠኒ ሩዋንዳ እግል ፈሪቅ ወጠኒ ግብለት ሱዳን 3 እብ 0 ቀልበዩ። እተ አወላይት ምዕል ፈሪቅ ወጠኒ ኬንያ እግል ፈሪቅ ወጠኒ ሶማልያ 3 እብ 1፣ ፈሪቅ ወጠኒ ብሩንዲ እግል ፈሪቅ ወጠኒ ኤርትርያ ህዬ 2 እብ 1 ክምሰል ቀልበው ለልትፈቀድ ቱ። እላ እብ 10 ደውለት በህለት ኤርትርያ፣ ብሩንዲ፣ ኬንያ፣ ሱዳን፣ ሶማልያ፣ ኡጋንዳ፣ ሩዋንዳ፣ ግብለት ሱዳን፣ ኢትዮጵያ ወታንዛንያ ዲብ ክልኤ ትልህያ ለወድያሁ ጅግረ አስክ 30 ኦጎስት እግል ለአተላሌ ቱ። ዲብ አክባር ካርጅ እግል ንትዓዴ። ሐቆ መትወርካይ ረኢስ አልበሺር ሱዳን መርሕ ለሀላ መጅልስ መትዓደይ ወልብን መትቃወመት፣ ዮም 17 ኦጎስት ዲብ ከርቱም ዲብ ናይ ደንጎበ ወሲቀት መቅርሕ ሰልጠት ሕኩመት መትዓደይ ትፈረመው። ዲበ ሀይአት ግዋር ድወል ወናይ መንጠቀትነ ወዓለምነ ተናዚም ለሐድረው ዓደት ክልኤ ጀሃት ዲበ ለአስመዐዋ ከሊመት ለመናሰበት ታሪካይት እት ልብለ ሸርሐዋ። ለእትፋቅየት ለዲበ ሐልፈ ወርሕ ዩልዮ ዲበ ቀድየት መቅርሕ ሰልጠት ለትበጽሐት ናይ ሰልፍ እትፋቅየት እንደ ፈረመው ሰበት አከደው፣ መዓደይት ሕኩመት ሱዳን እግል ትትአሰስ መንገአት ለከስት ክምሰልቱ ዒማታት አክባር ሸርሐያ። እብ አሳስ ለእትፋቅየት ፈጅር 18 ኦጎስት መጅልስ ሱላሲ እግል ልትዐለን ክምሰልቱ ትሸርሐ። እምበል እሊ፣ ለትመጽእ ዮም 20 ኦጎስት ረኢስ ውዘራእ እግል ልትሸየም ወ28 ኦጎስት መጅልስ ውዘራእ እግል ልትአሰስ ቱ። መደት 18 ሰነት ዲብ አፍጋኒስታን ለአተላለ ሐምለት ዐስከርየት እግል ልትመም፣ ምስል ወካይል ጣሊባን ዲብ መዲነት አደውሐ ቀጠር ገብእ ለጸንሐ ህድግ፣ ፍገሪት ሰኔት ክምሰል ትረከበት ምኑ ወእግል ለአተላለ ክምሰልቱ እዳረት ረኢስ ትራምፕ አትአመረት። ለእዳረት እሊ ሸርሕ እሊ ተሀይብ ለህሌት፣ ተቃሪር ናይለ ምነ ሐልፈት ሰነት ልትሰርገል ለጸንሐ ወዲበ ሐልፈ ዮም 11 ኦጎስት እምበል ውፋቅ ለተመ ህድግ ሰላም አፍጋኒስታን፣ ዲብ ዮም 16 ኦጎስት እብ ዲብ ረኢስ ትራምፕ ክምሰል ትቀደመ፣ ዲብ ልትሀደግ እቱ ለሀለ ወቅት፣ እዳረት ረኢስ ትራምፕ ለሀበዩ ሸርሕ፣ ዲብ አፍጋኒስታን ለሀላ ጄሽ አሜሪካ ዲብ ለሐጭራ ወቅት እግል ልፍገር ለሀላ ምራድ ለለአክድ ሰበት ቱ፣ ለህድግ ሰላም እግል ለአተላሌ ፍሬ እግል ልትረከብ ምኑ በክት ክምሰል ሀላ ልትሐበር። ለቀድየት ምን ቅሩብ ለደሉ መሐልሊን ዲብ ለሐብሮ፣ ምናተ ሕኩመት አፍጋኒስታን ለፍንጌ አሜሪካ ወጣሊባን ለትበጽሐት መፋሀመት ሸዐብ ወሕኩመት አፍጋኒስታን ለትወክል ክምሰል ኢኮን እንደ ሐበረት፣ ትነክረ ዲብ ህሌት ጣሊባን እብ ጃታ፣ እብ ሰበት አተላላይ ህድግ ሰላም ለአፍገረዩ ሸርሕ አለቡ። እብሊ ህዬኒ፣ ቀድየት ዕሪት ወሰላም አፍጋኒስታን ዲብ ወክድ ሐጪር ሐል እግል ትርከብ ለሀላ በክት ሑድ ክምሰልቱ ልትሐበር። ህድግ አሜሪካ ወጣሊባን፣ አሜሪካ ጄሻ እግል ተአፍግር፣ ጣሊባን ህዬ አፍጋኒስታን አካን እርሃቢይን ክምሰል ኢትገብእ እግል ለአክድ፣ እተ ክምሰልሁመ ምስል ሕኩመት አፍጋኒስታን ናይ ጣሊባን መቅርሕ ሰልጠት እግል ልግበእ ወእትፋቅየት አብጠሮት ዘብጥ እግል ትትፈረም ለልብል ንቃጥ ብእቱ። ረኢስ ትራምፕ መዐደይ በሐር ለገብእ ሐምላት ዐስከርየት እቱ ለፈግር መላይን ዶላራት ከብተ ክምሰል አለቡ እንደ አሸራ፣ ጄሹ ናይ አፍገሮት ምስዳር እግል ልንሰእ ምራዱ ሸርሕ ክምሰል ጸንሐ ልትአመር። ዲብ አፍጋኒስታን ዝያድ 14,000 ጄሽ አሜሪካ ለብእቱ፣ ዝያድ 10,000 ጄሽ ኔቶ ሀላ። ውቁል መጅልስ አሜሪካ ዐመልየት ዝበ F-16 ለልትበሀላ ጣይራት ሐርብ ጥዉር እት ጀዚረት ታይዋን እግል ተአሽፍግ ጅህድ ገብእ ክምሰል ሀላ ትሸርሐ። ረኢስ ለጅነት ዕላቃት ካርጅየት አሜሪካ ዲብ ውቁል መጅልስ ጀዚረት ታይዋን እግል ተዓውን ኢቱን ለሀላ ዝበ አስልሐት እግል ልሽፈግ ልትከደም ክምሰል ሀላ ዲብ ዮም 15 ኦገስት አትአመራ። ጀዚረት ታይዋን ዲብ አድምኖት አምንለ መንጠቀት አህምየት ክምሰልበ ለሸርሖ አንፋር ውቁል መጅልስ አሜሪካመ ለሐበረው፣ ለባካት ምን ቅሩብ ለደሉ መሐልሊን፣ ለጣይራት ሐርብ ወሚሳይላት ለከምክም አስልሐት እግል ልግበእ ምራድ ክምሰል ቦም ለሐብሮ። ምናተ፣ አትሐዘ ምን ገብእ፣ ዲበ ጀዚረት ታይዋን ሒለት ዐስከርየት እግል ልትነፍዖ ክምሰል ቀድሮ ለሐበረት ቻይና፣ ለእብ መዓወነት ረኢስ ትራምፕ ወአንፋር መጅልስ ለዐድ ልትሀየብ ለሀላ ሸርሕ፣ መትአታታይ ዲብ ቀድየት ጅዋሃ ክምሰልቱ እንደ ሸርሐው፣ ለሕኩመት ሳቀቱ ህሌት። ቀድየት ጀዚረት ታይዋን ምና ፍንጌ አሜሪካ ወቻይና ክሉቅ ለሀላ ኢመትሳዋይ ትጃረት ለሰብቡ ፍንጌር ሐሳስ ክምሰልቱ መሐልሊን ለሐብሮ። ቻይና ዲብ ዝበ አስልሐት እተ ሻርካ ሙአሰሳት፣ ሸሪካት ወባንካት አሜሪካ መነዕ እግል ትቀርር ክምሰልቱ እት እምርት ህሌት። አክባር ዲብለ ተማ።